ନଜର ପକାମା ଆଇଜର ଖବର ଉପରେ। ଓମ୍ଫେଡ୍ ଫ୍ୟାକ୍ଟ୍ରିନେ ଅଘଟନ, କମ୍ପ୍ରେସର ପାଇପ୍ ଫାଟି ତିନ୍ ଝନ ସିରିୟସ୍। କଳାହାଣ୍ଡି କୋକସରାନେ ଥିବାର ଓମ୍ଫେଡ୍ ଫ୍ୟାକ୍ଟ୍ରିନେ ଅଘଟନ ଘଟିଛେ। ପାଇପଲାଇନ୍ ଲିକେଜ୍ ରିପେୟାର ବେଲେ ବ୍ଲାଷ୍ଟ ବିସ୍ଫୋରଣ ହେଇଛେ। ଇଥି ତିନ୍ ଝନ ସିରିୟସ୍ ହେଇଛନ୍। ସେମାନକୁ ଭବାନୀପାଟଣା ମେଡିକାଲନେ ଭର୍ତ୍ତି କରାହେଇଛେ। ଓମ୍ଫେଡ୍ ଫ୍ୟାକ୍ଟ୍ରିର ଶୀତଳୀକରଣ ପାଇପ୍ କିଛି ଦିନ ହେଲା ଲିକେଜ୍ ଥିଲା। ଇତାର ରିପେୟାର ଲାଗି ବଲାଙ୍ଗୀର ଆର୍ କଟକନୁ ତିନ୍ ଝନ ଲେବର ଆସି ୱେଲ୍ଡିଂ କରୁଥିବାର ବେଲେ ଇ ଅଘଟନ ଘଟିଛେ। ପୁଲିଆ ବନାବାରକେ ଜଲ ସତ୍ୟାଗ୍ରହ। ବଲାଙ୍ଗୀର ମୁରିବାହାଲ ବ୍ଲକ ଲାହାନ୍ତା ନଏଦ୍ ଉପରେ ପୁଲିଆ ବନାବାରକେ ଦାବି କରି ଜଲ ସତ୍ୟାଗ୍ରହକେ ଉତରିଛନ୍ କୋଶଲ ରାଏତ ସମନ୍ୱୟ ସମିତି ସଦସ୍ୟ ସାଙ୍ଗେ ସ୍ଥାନୀୟ ଲୋକ୍। ଲାହାନ୍ତା ନଏଦ୍ ଉପରେ ବ୍ରିଜ୍ ବନାବାରକେ ଦାବି କରି ପ୍ରତିବାଦ କରବାର ସାଙ୍ଗେ ପାଏନ୍ ଭିତରେ ବସି ଆନ୍ଦୋଳନ କରିଛନ୍ ସ୍ଥାନୀୟ ଲୋକେ। ଆଘନୁ ବ୍ରିଜ୍ ବନାବାର ଦାବି କରି ବେଲପଡ଼ା ଆର୍ ମୁରିବାହାଲ ତହସିଲଦାରକର ଜରିଆନେ ସ୍ଥାନୀୟ ଲୋକ୍ ମୁଖ୍ୟମନ୍ତ୍ରୀକର ଉଦ୍ଦେଶ୍ୟେ ଗୁଟେ ଦାବି ପତର ଦେଇଥିଲେ। ତେବେ ବ୍ରିଜ୍ ବନାବାର ଦାବି ପୂରା ନାଇଁ, କେନ୍ସି ନିଷ୍ପତ୍ତି ନାଇଁ ହେଇଥିବାରନୁ ଲୁକେ ଜଲ ସତ୍ୟାଗ୍ରହ କରିଛନ୍। ଲୁକର ସୁରକ୍ଷା ନେଇ ପୁଲିସ ଫୋର୍ସ ଭିଲ୍ ମୁତୟନ କରାହେଇଛେ। ପତରଲଗାରୁ ଧନକଟା ମଝିରେ ଗୁଟେ ଲାନ୍ଦ ନଦୀ ପଡ଼ୁଛେ, ଆଉ ସେ ଲାନ୍ଦ ନଦୀ ଉଭୟ ଅଞ୍ଚଳକେ ବିଚ୍ଛିନ୍ନାଞ୍ଚଳ କରିଛେ। ଆଉ ବିଶେଷ କରି ଛାତ୍ରଛାତ୍ରୀମାନେ ଆଉ ରୋଗୀମାନେ ଇ ଅଞ୍ଚଳରୁ ସେ ଅଞ୍ଚଳକେ ଯିବାର ଲାଗି ବ୍ୟାଘାତ ସୃଷ୍ଟି କରୁଛେ ଇ ନଦୀ। ଆଉ ଇ ନଦୀରେ ବ୍ରିଜ୍ ନିର୍ମାଣ ଲାଗି ଅନେକ ଥର ପ୍ରଶାସନ ରାଜନେତାମାନଙ୍କୁ ଦେଇ ଦେଇ ହଇରାଣ ହେଲେନ, କିନ୍ତୁ ରାଜନେତାମାନଙ୍କର ପ୍ରଶାସନର କୁମ୍ଭକର୍ଣ୍ଣ ନିଦ୍ରା ନାଇଁ ଭାଙ୍ଗବାର୍ ଲାଗି ଆମେ ଆଜି ବାଧ୍ୟ ହେଇକରି ଜଲ ସତ୍ୟାଗ୍ରହ କରୁଛୁ ଲାନ୍ଦ ନଦୀରେ। ଯଦି ଆଗାମୀ ଦିନରେ ଇତାର ସମାଧାନ ନାଇଁ ହେବା, ବାଧ୍ୟ ହେଇକରି ଆମେ ଜଳ ସମାଧି ନେବାର୍ ଲାଗି ବାଧ୍ୟ ହେମୁ। ରାଏଜ୍ନେ ଆଜିନୁ ମୂଲ ହେଲା ଗର୍ଭବତୀକୁ ଭ୍ୟାକ୍ସିନେସନ। ଇ ନେଇ ସୂଚନା ଦେଇଛନ୍ ସ୍ୱାସ୍ଥ୍ୟ ଆର୍ ପରିବାର କଲ୍ୟାଣ ନିର୍ଦ୍ଦେଶକ ବିଜୟ ପାଣିଗ୍ରାହୀ। କୋୱିନ୍ ଆପ୍‌ର ସ୍ୱତନ୍ତ୍ର ସାଇଟ୍‌ନେ ଗର୍ଭବତୀ ଭ୍ୟାକ୍ସିନେସନ ଲାଗି ରେଜିଷ୍ଟ୍ରେସନ କରିପାରବେ। ରାଏଜ୍ନେ ବରଷକେ ପାଖାପାଖି 9 ଲାଖ ଗର୍ଭବତୀ ରେଜିଷ୍ଟ୍ରେସନ ହେଇଥିସନ୍। ସେମାନଙ୍କର ଭିତରୁ ଟିକା ଲାଗି 4.5 ଲାଖ ଗର୍ଭବତୀକୁ ବଛା ହେସି। ଗର୍ଭବତୀକୁ ବଛା ଯିବାର ସାଙ୍ଗେ ଭ୍ୟାକ୍ସିନେସନକେ ତ୍ୱରାନ୍ୱିତ କରାଯିବା ବୋଲି ବିଜୟ ପାଣିଗ୍ରାହୀ ସୂଚନା ଦେଇଛନ୍। ସେନ୍ତା ରାଏଜ୍ନେ ମାସେ ଭ୍ୟାକ୍ସିନେସନ ଭିଲ୍ ଜାରି ରହିଛେ। ଏବ୍ ତକ୍ ମୋଟ 1,38,09,756 ଡୋଜ୍ ଭ୍ୟାକ୍ସିନେସନ ସରିଛେ। ଇହାଦେ ରାଏଜ୍ନେ 4,61,000 କୋଭିସିଲ୍ଡ ଟିକା ରହିଛେ। ସେନ୍ତା 1,79,000 ଡୋଜ୍ କୋଭାକ୍ସିନ୍ ଥିବାର ସ୍ୱାସ୍ଥ୍ୟ ଆର୍ ପରିବାର କଲ୍ୟାଣ ନିର୍ଦ୍ଦେଶକ ସୂଚନା ଦେଇଛନ୍। ସୋ ଗତକାଲିର ଟିକାକୁ ମିଶାଇ ଆଜି ପର୍ଯ୍ୟନ୍ତ ଟୋଟାଲ ଆମେ 1,38,09,756 ଜଣଙ୍କୁ ଅଲରେଡ଼ି ଟିକାକରଣ କରିସାରିଛୁ। ଆଜି ବି ଆମର କାର୍ଯ୍ୟକ୍ରମ ଜାରି ରହିଛି। ଆମ ପାଖରେ ବର୍ତ୍ତମାନ କୋଭିସିଲ୍ଡ 4,61,000 ଅଛି। ଆଉ ଆଜିଠୁ ଗର୍ଭବତୀ ମହିଳାମାନଙ୍କର ଟିକାକରଣ ବି ଆରମ୍ଭ କରାଯିବ ସବୁ ଜିଲ୍ଲାରେ। ବର୍ତ୍ତମାନ ଆମର କୋୱିନ୍ ପୋର୍ଟାଲରେ ଗୋଟେ ଫିଚର ସେମାନେ ଏଡ୍ କରିଛନ୍ତି, ଯେଉଁଟା ହେଲେ ଗର୍ଭବତୀ ମହିଳା ଏବଂ ଲାକ୍ଟେଟିଂ ଓମେନ୍, ସେମାନଙ୍କର ବି ଡାଟାବେସ୍ ରହିବ। ବର୍ଷକୁ ପ୍ରାୟ 9 ଲକ୍ଷ ଗର୍ଭବତୀ ମହିଳା ରେଜିଷ୍ଟ୍ରେସନ ହୁଅନ୍ତି। So at any point of timeରେ ଆମେ ତାର ଅଧା ଅର୍ଥାତ୍ 4,50,000 ଗର୍ଭବତୀ ମହିଳାଙ୍କୁ ଆମେ ଠାବ କରିପାରିବା। ସୋ ତା ଅନୁସାରେ ଆମେ ଏକ୍ସପେକ୍ଟ କରିବୁ ଆମର ଏତିକି ଯେଉଁ ଟାର୍ଗେଟ୍ ଅଛି 4,50,000, ସେମାନଙ୍କର ଟିକାକରଣ ଆସ୍ତେ ଆସ୍ତେ ପ୍ରକ୍ରିୟା ଚାଲୁ ରହିବ ଏବଂ ସେମାନଙ୍କୁ ଟିକାକରଣ କରିବୁ। ଚାଷୀକୁ କେନ୍ଦ୍ର ସରକାରଙ୍କର ଅବହେଲାର ବିରୋଧନେ ଆଏବାର 20ନେ ସବୁ ଏଫ୍‌ସିଆଇ ଗୁଦାମ ଆଘାଡ଼େ ଧାରଣା ଦେବା ବିଜେଡି। ଧାନ ଘିନା ନେଇ ବିଜେପି ବିଭ୍ରାନ୍ତ କରୁଛେ ବୋଲି ଶାସକ ଦଲ ଅଭିଯୋଗ କରିଛେ। ଓଡ଼ିଶାର 76% ଚାଷୀ ଅଛନ୍, ଇମାନଙ୍କର ଆୟ କେନ୍ତା ଦୁଇଗୁନା ହେବା ସେଥିର୍ ଲାଗି ସରକାର ସବୁବେଲେ ଚେଷ୍ଟା କରୁଛନ୍। କେନ୍ଦ୍ର ଦ୍ୱାରା ସ୍ଥିର ହେଇଥିବାର ଏମ୍ଏସ୍ପି ଅନୁସାର ଧାନ ଘିନା ହେଉଛେ। ଟୋକନ ବ୍ୟବସ୍ଥାକେ ଯେନ୍ମାନେ ବିରୋଧ କରୁଛନ୍, ସେମାନେ କଲାବଜାରୀକୁ ପ୍ରୋତ୍ସାହନ ଦେଉଛନ୍ ବୋଲି ବିଜେଡି କହିଛେ। ଧାନ ଘିନା ବାବଦକେ ଏବ୍ ତକ୍ 6570 କୋଟି କେନ୍ଦ୍ରନୁ ନାଇଁ ମିଲି ବୋଲି କହିଛେ ଶାସକ ଦଲ। ଇତାର ସାଙ୍ଗେ ଋତୁ ଧାନ ଘିନା ସେପ୍ଟେମ୍ବର ତକ୍ କେନ୍ଦ୍ର ବଢ଼ଉ ବୋଲି ବିଜେଡି ଦାବି କରିଛେ। ସେନ୍ତା ବିଜେପି ଇତାର ଭିଲ୍ ଜବାବ ରଖିଛେ। ଧାନ କିଣା ବିକା ପ୍ରକ୍ରିୟାକୁ ସ୍ୱଚ୍ଛ କରିବା ପାଇଁ ସରକାର ଆଇରିସ୍ ସ୍କାନ୍ କଲେ, ଯେଉଁ ମଡେଲଟା ଆଜି ୟୁପିରେ ବିଜେପି ଶାସିତ ସରକାର ମଧ୍ୟ ତାକୁ ଗ୍ରହଣ କରିବା ପାଇଁ 5 ମାସ ପୂର୍ବରୁ ଗୋଟେ ବଡ଼ ତୁମ୍ବି ତୋଫାନ କରିଥିଲେ। ସେଇ କଥା କ'ଣ ବିଜେପିର ଭାଇମାନେ ଜାଣୁନାହାନ୍ତି? ସେମାନେ ଯେଉଁ ଆକ୍ଷେପ କରୁଛନ୍ତି, ଆଜି ଟୋକନ ବ୍ୟବସ୍ଥାକୁ ସେ ଭୁଲ ବୋଲି ପ୍ରମାଣିତ କରିବାକୁ ଚାହୁଁଛନ୍ତି, ସେମାନେ ଜାଣିବା କଥା ଯେ ଯେଉଁମାନେ ଏଇଟା ଭୁଲ ପ୍ରମାଣିତ କରୁଛନ୍ତି, ସେଇମାନେ ହିଁ ସେଇ ମିଲର, ସେଇ ଯେଉଁ ବେପାରୀମାନଙ୍କୁ, ଅନ୍ତରାଜ୍ୟ ଯେଉଁମାନେ ଦୌରାତ୍ମ୍ୟ କରୁଛନ୍ତି ବ୍ୟବସାୟୀ, ତାଙ୍କୁ ସେମାନେ ପ୍ରୋତ୍ସାହନ ଦେଉଥିଲେ। ଦେଖନ୍ତୁ, ଭାରତୀୟ ଜନତା ପାର୍ଟି କେବେ ଦଲାଲମାନଙ୍କୁ ସମର୍ଥନ କରେ ନାହିଁ ଏବଂ ବିଜୁ ଜନତା ଦଳ, ଯୋଉ ଦଳ 22 ବର୍ଷ ଧରିକିରି ଓଡ଼ିଶାରେ ଶାସନ କରୁଛି, ବିଜୁ ଜନତା ଦଳ କେବଳ ଦଲାଲମାନଙ୍କୁ ସକ୍ରିୟ କରେ। ଧାନ ବ୍ୟବସାୟୀ ହଉ, ଠିକାଦାର ହଉ, ଯେଉଁମାନଙ୍କୁ ଧରିକିରି ଖଣିର ଗୋଦାମର ଦଲାଲ ମାନେ ହୁଅନ୍ତୁ, ଏ ରାଜ୍ୟକୁ ବର୍ବାଦ କଲା। ଓଡ଼ିଶାର ଲୋକେ ଜାଣି ସାରିଲେଣି ଯୋଉ କଥା ବିଜୁ ଜନତା ଦଳର ନେତୃମଣ୍ଡଳୀ କହୁଛନ୍ତି। ଏବେ ସାରା ଓଡ଼ିଶାରେ ଚାଷୀମାନଙ୍କର ଭିତରେ ଗୋଟେ ଜନସନ୍ତୋଷ ଅଛି। ଠିକ ହିସାବରେ ଧାନ କିଣା ବିକା ହଉନାହିଁ ଏବଂ ବିଜୁ ଜନତା ଦଳ ପଲାୟନପନ୍ଥୀ ଭୂମିକା ନଉଛି। ସର୍ବନିମ୍ନ ସହାୟକ ମୂଲ୍ୟ କେନ୍ଦ୍ର ସରକାର ଦଉଛି, ଚାଷୀମାନେ ପାଇବେ, ଉତ୍ତରଦାୟିତ୍ୱ କିଏ ନେବ? ରାଜ୍ୟ ସରକାର ଉତ୍ତରଦାୟିତ୍ୱ ନେବେ। ତମେ ଦଲାଲ ମାନଙ୍କୁ ଧରିକି, ମିଲର୍ସ ମାନଙ୍କୁ ଧରିକିରି 8 କେଜି, 10 କେଜି କଟନୀ କରିବ ଏବଂ ଖୋଲା ବଜାରରେ 1000, 1200 ଟଙ୍କାରେ ବିକ୍ରି କରିବେ ଚାଷୀ। ଏବଂ ଯେତେବେଳେ ଭାରତୀୟ ଜନତା ପାର୍ଟି ଚାଷୀମାନଙ୍କର ସମର୍ଥନରେ ଆନ୍ଦୋଳନ କରିବ, ତମେ ଭାରତୀୟ ଜନତା ପାର୍ଟିଙ୍କୁ କହିବ ଯେ ତମେ ହଉଛ ସେ ଧାନ ବ୍ୟବସାୟୀ ମାନଙ୍କର ଦଲାଲ। ଧାନ ବ୍ୟବସାୟୀ ମାନଙ୍କର ଦଲାଲି ତ ବିଜୁ ଜନତା ଦଳ କରୁଛି, ନହେଲେ ତ ଏ ଧାନ କିଣା ବିକାରେ ଏଭଳି ଅବ୍ୟବସ୍ଥା ହୁଅନ୍ତେ ନାହିଁ। ବହ ଶାସ୍କେ ପିଟିଥିବାର ଅଭିଯୋଗ। ଗୁଟେ କି ଦୁଇ ଦିନ ନାଇଁ ସେ, ଗଲା 1.5 ବଛର ହେବା ବହର ନିର୍ଯାତନା ସହୁଥିବାର ଅଭିଯୋଗ କରିଛନ୍ ବଲାଙ୍ଗୀର ବରପାଲି ପଡ଼ାର ସାବିତ୍ରୀ ରାଉତ। ଏନ୍ତା କି ଇହାଦେ ନିଏ ଲାଗି ଏସପି ଅଫିସ ଗଲେ ଭିଲ୍ କେନ୍ସି ଲାଭ ମିଲି ନାଇଁ ଥିବାର ତାକର ସାନ ପୁଅ ଅଭିଯୋଗ କରିଛନ୍। ଆର ଆଡ଼େ ଇ କଥାକେ ଖଣ୍ଡନ କରିଛନ୍ ତାକର ବହ ମଞ୍ଜୁଲତା। ବହୁତ ଅତ୍ୟାଚାର ବୋଲେ ଅତ୍ୟାଚାର, କିଛି ନି ଜାନଲା, କିଛି ନି ଜାନଲା। କେତେ ଦେଖବା ତ। ସୁନଲେ ତ, କାନ୍ଦି କାନ୍ଦି ନିଜର ଦୁଃଖ କଥା ଭଲସେ କହି ଭିଲ୍ ନାଇଁ ପାରବାର୍। ବୁଢ଼ୀ ବୟସେ ପୁଅକେ ହରାଲା ଉତାରୁ ବହ ପାସେ ରହୁଥିଲେ। ହେଲେ ଇହାଦେ ବହର ନିର୍ଯାତନାକେ ସହି ନାଇଁ ପାରି ନିଏ ଲାଗି ଏସପି ଅଫିସକେ ଆସିଛନ୍ ବଲାଙ୍ଗୀର ବରପାଲି ପଡ଼ାର ସାବିତ୍ରୀ ରାଉତ। ଗୁଟେ କି ଦୁଇ ଦିନ ନାଇଁ ସେ, ଗଲା 1.5 ବଛର ହେବା ଏନ୍ତା ବହର ନିର୍ଯାତନା ସହୁଥିବାର ସେ ଅଭିଯୋଗ କରିଛନ୍। ଏନ୍ତା କି ବହ ତାକୁ ପିଟୁଥିବାର ଭିଡିଓ ଭିଲ୍ ଭାଇରାଲ ହେଉଛେ। କାଁ କରବି, କହି ନି ପାରବାର୍, କିଛି ନି ପାରବାର୍, ଚୁପ୍ କରି ଯାଉଛି। ହଁ, ରାଜି ଅଛି, କୋର୍ଟରେ ଆଇଛୁ। ଗଲା 4 ବଛର ଆଘନୁ ସାବିତ୍ରୀ ନିଜର ବଡ଼ ପୁଅକେ ବିହା କରେଇଥିଲେ। ହେଲେ ପୁଅର ଜୀବନ ଗଲା ଉତାରୁ ବହ ମଞ୍ଜୁଲତା ସାବିତ୍ରୀ ଆର୍ ତାକର ସାନ ପୁଅ ସାଙ୍ଗେ ଗାଲି ହେବାର ସାଙ୍ଗେ ପିଟାମରା କରୁଥିଲେ ବୋଲି ସେ ଅଭିଯୋଗ କରିଛନ୍। ଇତାକେ ନେଇ ଥାନାକେ ଜନାଲେ ଭିଲ୍ କେହି କିଛି ସୁନୁ ନାଇଁ ଥିବାର ଅଭିଯୋଗ କରିଛନ୍ ସାବିତ୍ରୀକର ସାନ ପୁଅ। ଆର ଆଡ଼େ ବହ ମଞ୍ଜୁଲତା ସବୁ ଅଭିଯୋଗକେ ଖଣ୍ଡନ କରିଛନ୍। ସେ କହିଛନ୍, ଘରୁ ବାହାର କରିଦେବାର ଲାଗିର୍ ଏନ୍ତା ମିଛ୍ ଅଭିଯୋଗ ସେମାନେ କରୁଛନ୍। ଟୋଟାଲି ଷ୍ଟେପ୍ ନି ନେବାର୍। କାଲି ବି ୱାଇସି ମ୍ୟାଡ଼ାମକେ ଭିଡିଓ ଦେଖା ହେଲା ଯେ ଟିକେ ହେଟା କାଣା କରିବି ଦେଖିବି ବୋଇଲେ କହିଲେ। କିଏ ରେସ୍ପନ୍ସ? ଏଫଆଇଆର କପି ପୁରା ଆଜ୍ଞା, ଏଇଟା ଦେଖୁନ୍, ଏଇଟା ଏଫଆଇଆର କପି ଅଛେ, ଏଫଆଇଆର କପି ମୋର୍ ପାଖେ ଅଛେ। ବାକି କିଛି ରେସ୍ପନ୍ସ ନୁହେଁ, ଆଜିକେ 5 ଦିନ ହେଲାଣି। ଏଇଟା ଏସପି ଆଜ୍ଞା ନିକେ ଆସିଛୁ, ଜଣାମୁ, ଯଦି ନାଇଁ ଶୁନଲେ ଆମେ ସବ୍ କଲେକ୍ଟର, କଲେକ୍ଟର ପାଖକେ ଯିମୁ। ସେମାନେ ରହେସନ୍ ବରପାଲି ପଡ଼ାରେ, ମୁଇଁ ତାଙ୍କର୍ ଘରକେ ତ ପିଟି ନି ଯାଇ। ମୋର୍ ଘରକେ କାଏଁ ଝଗଡ଼ା କରି ଆସଛନ୍? ଡେଲି ଡେଲି ଝଗଡ଼ା କରି ଆସଛନ୍। ସବୁଦିନ ସବୁଦିନ ମତେ କେନ୍ତାରେ ଘରୁ ପଲାବା ବୋଲି ସେନ୍ତା ପ୍ଲାନ୍ ଇମାନେ ଲଗେଇଛନ୍। ଇନୁ ଆରୁ ଟୋଟାଲି ମୁଟେ ମତେ ରହି ନି ଦଉଁ ବୋଲିକରି ସେ ପ୍ଲାନ୍ ଲଗେଇଛନ୍। ହେଲେ ଇ ବାବଦେ ବଲାଙ୍ଗୀର ଟାଉନ ଥାନା କି ଏସପିକର ପ୍ରତିକ୍ରିୟା ମିଲି ନାଇଁ ପାରି। ବହୁର ମାଡ଼େ ଶାଶୁ ଗୁରୁତର, ଦୁରୁଷ ହୃଦୟ ବିଦାରକ। ହେଲେ ଏନ୍ତା ସମ୍ବେଦନଶୀଲ ପ୍ରସଙ୍ଗ ନେ ବି ତୁମ୍ ପଡ଼ବାରଟା ଆଦର୍ଶ ଥାନାର ଅଭ୍ୟାସ ହେଲାନ। ବଲାଙ୍ଗୀରରୁ ଘଟେଶ୍ୱର ମିଶ୍ର ଆର୍ କ୍ୟାମେରା ପର୍ସନ କରୁଣାକରର ସାଙ୍ଗେ ମନୋରଞ୍ଜନ, ଓଟିଭି। ବଢ଼ୁଥିବାର ଇଲେକ୍ଟ୍ରି ବିଲ୍ ପ୍ରତିବାଦନେ ବିଜେପିର ବିକ୍ଷୋଭ। ସୁବର୍ଣ୍ଣପୁରନେ ବିଜେପି ତରଫୁ ଭିନ୍ ଭିନ୍ ଜାଗାନେ ବିକ୍ଷୋଭ କରାହେଇଛେ। ବୀରମହାରାଜପୁର, ଉଲୁଣ୍ଡା ଆର୍ ବିନକାନେ ବିଜେପି କର୍ମୀମାନେ ଏକଜୁଟ ହେଇକରି ବିଦ୍ୟୁତ ସବଷ୍ଟେସନ ଆଘାଡ଼େ ପ୍ରତିବାଦ କରିଛନ୍। ଇଲେକ୍ଟ୍ରି ଦାମ ବଢ଼ୁଥିବାରକେ ପ୍ରତିବାଦ କରି ବିଜେପି ତରଫୁ ଦାବି କରାହେଇଛେ। ବିଜଲି ବୋଝକେ ନେଇ ଖାଉଟିମାନେ ହନ୍ତସନ୍ତ ହେଉଥିବାର ବେଲେ ଇନେଇ ବିକ୍ଷୋଭ କରିଛନ୍ ଦଲ। ଆଏବାର ଦିନେ ଜନ ଆନ୍ଦୋଳନ ହେବା ବୋଲି ବିଜେପି ତରଫୁ ଧମକି ଦିଆହେଇଛେ। ବିନକାନେ ଭିଲ୍ ଇଲେକ୍ଟ୍ରି ବିଲ୍ ବଢ଼ୁଥିବାରକେ ନେଇ ବିକ୍ଷୋଭ କରିଛେ ବିଜେପି। ରାଜ୍ୟପାଳଙ୍କର ଉଦ୍ଦେଶ୍ୟନେ ବିଦ୍ୟୁତ ବିଭାଗ ଏସଡିଓକୁ ଗୁଟେ ଦାବି ପତର ଦିଆହେଇଛେ। ରାଏଜ୍ର ପାଞ୍ଚଟା ଜିଲ୍ଲାର 27ଟା ବ୍ଲକନେ କମ୍ ବର୍ଷା ହେଇଛେ। କୃଷି ଆର୍ ସମବାୟ ବିଭାଗର ଯୁଗ୍ମ ବୈଠକ କରି ସ୍ଥିତିର ସମୀକ୍ଷା କରାହେଇଛେ ବୋଲି କହିଛନ୍ କୃଷି ମନ୍ତ୍ରୀ ଅରୁଣ ସାହୁ। ଦିନେ ଲାଗି ସମ୍ବଲପୁର ଗସ୍ତନେ ଆସିଥିବାର କୃଷି ମନ୍ତ୍ରୀ ଭିନ୍ ଭିନ୍ କାମର ସମୀକ୍ଷା କରିଛନ୍। ବର୍ଷା ସ୍ଥିତି ବାବଦେ ରେଗୁଲାର ତର୍ଜମା କରାଯାଉଛେ ବୋଲି କହିଛନ୍ ମନ୍ତ୍ରୀ। ଇତାର ସାଙ୍ଗେ ଲଘୁଚାପ ବର୍ଷାକେ ଅପେକ୍ଷା କରାହେଇଛେ ବୋଲି ସେ କହିଛନ୍ ମନ୍ତ୍ରୀ। ହୀରାକୁଦ ଡ୍ୟାମନେ କେଜ୍ କଲଚର ଆର୍ ଚିପଲିମା ଠାନେ ମା ଯାଁଲ ପ୍ରଡକ୍ସନ ସେଣ୍ଟରକେ ବୁଲି ଦେଖିଛନ୍। ବୁର୍ଲା ଅଶୋକ ନିବାସ ଠାନେ ବିଭାଗୀୟ ଅଧିକାରୀଙ୍କର ସାଙ୍ଗେ ଗୁଟେ ସମୀକ୍ଷା ମିଟିଂ କରିଥିଲେ। ଇ ଅବସରନେ ମନ୍ତ୍ରୀ ଅରୁଣ ସାହୁ କହିଛନ୍ ଯେ ଚିପଲିମାନେ ମୋଟ 50 କୋଟି ମାଛ୍ ଯାଁଲ ଉତ୍ପାଦନ ଲାଗି ଟାର୍ଗେଟ ରଖାହେଇଛେ। ଓଡ଼ିଶାକେ ସବୁନୁ ବଡ଼ ଉତ୍ପାଦନ କେନ୍ଦ୍ର ଇଠାକେ କରାଯିବା ବୋଲି ସେ କହିଛନ୍। ଓଡ଼ିଶା କେମିତି ଆହୁରି ଆଗକୁ ବଢ଼ିପାରିବ, ସେଇଥିପାଇଁ ଆମେ ବ୍ୟବସ୍ଥା କରିଛୁ। ଆଜି ଗୋଟେ ଗସ୍ତ ଏଇଥିପାଇଁ କରିଥିଲୁ ଯେ ଯେଉଁ ହୀରାକୁଦ ରିଜର୍ଭରେ କେଜ୍ କଲଚର କାର୍ଯ୍ୟକ୍ରମ ହେଉଛି, ସେଥିରେ କାମ କେତେ ଅଗ୍ରଗତି ହେଇଛି, ଆଉ କ'ଣ ସମ୍ଭାବନା ଅଛି, ତାକୁ କେମିତି କରିହେବ, ସେ କଥା ମଧ୍ୟ ଦେଖିଲୁ। କାମର ଅଗ୍ରଗତି ଭଲ ଚାଲିଛି ଏବଂ ଚିପିଲିମାରେ ଯେଉଁ ମତ୍ସ୍ୟ ଯାଆଁଳ ଉତ୍ପାଦନ କେନ୍ଦ୍ର ହେଇଛି, ଆମର ଓଡ଼ିଶାରେ ଆମେ ଗୋଟେ ନୂଆ କଥା କରୁଛୁ। ଆମେ କେମିତି ଆର୍ଲି ବ୍ରିଡ଼ିଂ କରିପାରିବୁ, ଅର୍ଥାତ୍ ଯଦି ଏପ୍ରିଲ, ମେ, ଜୁନରେ ଆମେ ବ୍ରିଡ୍ ତିଆରି କରିପାରିବା, ତାହେଲେ ଓଡ଼ିଶାରେ ମତ୍ସ୍ୟ କ୍ଷେତ୍ରରେ ବହୁତ ଆଗକୁ ଯାଇପାରିବା। ସେନ୍ତା ମନ୍ତ୍ରୀ ଅରୁଣ ସାହୁ ସମ୍ବଲପୁରର ଜନାଶୁନା ସମାଜସେବୀ ଡାକ୍ତର ନାରାୟଣୀ ପଣ୍ଡାକୁ ଭେଟିଛନ୍। ତାକର ଘରକେ ଯାଇକରି ତାକର ସାଙ୍ଗେ କଥାବାର୍ତ୍ତା ଭିଲ୍ ହେଇଛନ୍। ଗଲା 7 ତାରିଖ ଡାକ୍ତର ପଣ୍ଡା ଗଙ୍ଗାଧର ମେହର ୟୁନିଭର୍ସିଟିକେ ନିଜର ପାସେ ରଖିଥିବା 30 ଲାଖ ଟଙ୍କା ଦେଇଥିଲେ, ଯେନ୍ଟା ୟୁନିଭର୍ସିଟିର ବିକାଶ ଆର୍ ପିଲାକର ପାଠପଢ଼ାନେ ଖର୍ଚ୍ଚା ହେବା ବୋଲି ସେ କହିଛନ୍। ଇ ବାବଦେ ଖବର ପ୍ରସାରଣ ଭିଲ୍ ହେଇଥିଲା। ଦିନେ କି ଦୁଇ ଦିନ ନାଇଁ ସେ, ବରଷ ବରଷ ହେଲା ପାଏନ୍ ଥି ବୁଡ଼ି କରି ଚାଷ କରୁଛନ୍ ଲୁକେ। ଆର୍ ବର୍ଷା ହେଲେ ଅବସ୍ଥା ଆର୍ ଭିଲ୍ ବେହାଲ। ଏନ୍ତା ବିପଦିଆ ସ୍ଥିତିନେ ଫି ଦିନ ଦେଓ ନଈ ଦେଇ ରାଉରକେଲା ସହରକେ ଚାଷ କରୁଛନ୍ ପାସେ ଥିବାର 10ଟା ଗାଁର ଲୋକ୍। ବାରମ୍ବାର ଦାବି ଉତାରୁ ଭିଲ୍ ଦେଓ ନଈ ଉପରେ ବ୍ରିଜଟେ ବନୁ ନାଇଁ ଥିବାରନୁ ରାଉରକେଲା ସହରକେ ଚାଷ ଲାଗି ବଡ଼ା ଗୁଲଗୁଲା ହେଉଛନ୍ ଇ ଗାଁର ଲୁକେ। ସାଇକେଲ ବୋହିକରି ପାଏନ୍ ଭିତରେ ଯାସ୍ କରୁଛନ୍, ଆର୍ କିଏ କିଏ ମୁଡ଼େ ବସ୍ତା ବୋହି ଯାଉଛନ୍। ଦିନେ କି ଦୁଇ ଦିନ ନାଇଁ ସେ, ବଛର ବଛର ହେଲା ଏନ୍ତା ହିସାବେ ଦେଓ ନଏଦନେ ଚାଷ୍ କରୁଛନ୍ ରାଉରକେଲା ସହର ପାଖର 10ଟା ଗାଁ ଲୁକେ। ଟିକେ ଇଆଡ଼୍ ସିଆଡ଼୍ ହେଲେ କି କେତେବେଲେ କିଏ ପାଏନ୍ ଥି ଉହୁଲି ଯିବା, ସେଟା ଭିଲ୍ କହବାଟା ମୁସ୍କିଲ ଆଏ। ଫି ଦିନ ପିଲାନୁ ବୁଢ଼ା ସଭେ ନିଜ ନିଜର କାମ ଲାଗି ଦେଓ ନଦୀ ପାର ହେଇକରି ରାଉରକେଲା ସହର ଯାଉଛନ୍। ଜୋରସୋର ବର୍ଷା ହେଇଗଲେ, ବଏଡ଼ ପାଏନ୍ ଆଇଲେ କି ଇ ବାଟ୍ ଯାସ୍ ପୁରା ବନ୍ଦ। ସବୁଦିନେ ବର୍ଷା ସିଜନରେ ବହୁତ କଷ୍ଟ ଲାଗୁଛି। ଆଉ ଆମେ ଆସିଲା ବେଳେ ଏଇଟା ଗାମଛା ଧରୁଛୁ ଆଉ ଲଙ୍ଗଳା ହେଇକରି ପାର ହେଉଛୁ। ଆଉ ମୁଁ ଆମର ଗାଁର ନୁହେଁ, ସବୁ ଗାଁର ଆସୁଛନ୍ତି ଏ ରାସ୍ତା ଦେଇକରି। ଆମେ ସବୁଦିନେ କଷ୍ଟ ହଉଛି, ବର୍ଷା ବେଲେ ଏମିତି ଆସୁଛୁ, ନଦୀ ନାଇଁ, ଇଏ ପୁଲ ନାଇଁ, ସେମିତି ଚାଲି ଚାଲି ଗୋଟେ ବେକରେ ସାଇକେଲ ବୋହିକିନା ପାର ହେଉଛୁ। ପାନି ବେଶୀ ଭରିଗଲେ ଆମେ ସେ ଖୁଡ଼ଗାଁ ବାଟ ଗିନ୍ଦ୍ରିକିନା ଆସୁ। ବ୍ରିଜଟା ଟିକେ ଶୀଘ୍ର କରିବୁ। ଲୁକଙ୍କର ସୁବିଧା ଲାଗି ଇ ନଦୀ ଥି ବ୍ରିଜ କାମ ମୂଲ ହେଇଥିଲା 2018 ଜୁନ୍ 30 ତାରିଖନେ। ଆର୍ 2 ବଛର ଭିତରେ କାମ ସରବାର ଲାଗି ଟାର୍ଗେଟ ହେଲା। ହେଲେ ଇହାଦେ କାମ ସରବାର ଟାର୍ଗେଟ ବଢ଼ିକରି 2022 ଫେବୃଆରୀକେ ଲମତେ ଗଲାନ। 154 ମିଟରର ଇ ଛୋଟ ବ୍ରିଜ ଲାଗି ପ୍ରଶାସନକେ ଲାଗଲାନ 4 ବଛର। ଗୁଟେ ଆଡ଼େ ସ୍ଥାନୀୟ ଲୁକେ ଯାସ୍ ଲାଗି ଫି ଦିନ ହଇରାଣ ହେଉଥିଲା ବେଲେ, ଆର ଆଡ଼େ ବ୍ରିଜ କାମ ଲମ୍ବୁଥିବାନୁ ବଢ଼ୁଛେ ଲୁକଙ୍କର ଅସନ୍ତୋଷ। ସିଆଡ଼େ PWD RD department ଅଧିକାରୀଙ୍କୁ ନିର୍ଦ୍ଦେଶ ଦିଆହେଇଛେ, ଜଲଦି କାମ ସରବା ବୋଲି କହିଛନ୍ ସୁନ୍ଦରଗଡ଼ର କଲେକ୍ଟର। ନଦୀ ବୋହିକି ସାଇକେଲରେ ପାର କରୁଛୁ, କଷ୍ଟ ଲାଗୁଛି। ହଁ, ନଦୀ ଭରିଲେ ଖୁଟଗାଁ ଫେରୁଛୁ। All the projects will be considered and ଆମେ ଏନସ୍યોର କରିବୁ କି ମ୍ୟାକ୍ସିମମ୍ ଯେମିତି ଆମେ କନେକ୍ଟିଭିଟି ଦେଇପାରିବା crossing the river, that will be our priority. There is one approach road issue, we are resolving it. ସେଇଟା ଗୋଟେ ଲ୍ୟାଣ୍ଡ ଏକ୍ୱିଜିସନ୍ କରିବାର ଅଛି। RD has been come up, PWD ବି ସେ କାମ କରୁଛନ୍ତି। Very shortly we will be able to resolve the issue, approach road ବି ହେଇଯିବ। ସରକାର ଆଦିବାସୀ ଲୋକମାନଙ୍କର ବିକାଶ ଲାଗି ବହୁତେ ଯୋଜନା ବି କରିଛନ୍। ତେବେ କାଣା ଇଟା ହେଉଛେ ବିକାଶ? ରାଉରକେଲା ସହର ପାସେ ସବୁଦିନ ଫି ଦିନ ଏନ୍ତା ହିଁ ଲୋକମାନେ ଜୀବନକେ ବାଜି ଲଗେଇ କରି ଭରା ନଈ ଥି ପାର ହେସନ୍। ତେବେ କେଭେ ଇ ବ୍ରିଜ କାମ ସରବା ଆର୍ ଦେଓ ନଦୀ ଉପରେ ଯେନ୍ ବ୍ରିଜ ବନବା ତାର ସୁବିଧା ପାଏବେ ଇ ଲୋକମାନେ? ରାଉରକେଲା କ୍ୟାମେରା ପର୍ସନ ଗଣେଶ ସାହୁଙ୍କର ସାଙ୍ଗେ ପବନ ତିୱାରୀ, ଓଟିଭି। ଗଲା 2 ବରଷ ହେଲା କରୋନା ଲାଗି ସ୍କୁଲ ବନ୍ଦ, ଯେନ୍ଥିର୍ ଲାଗି ଘରେ ପିଲାକୁ ପାଠପଢ଼ା ଯୋଗାବାର୍କେ ସରକାରକର ଅନଲାଇନ କ୍ଲାସର ବ୍ୟବସ୍ଥା। ହେଲେ ଇହାଦେ ଭିଲ୍ ଦୁରିଆ ଅଞ୍ଚଳର ଲୁକେ କରେଣ୍ଟ, ନେଟୱାର୍କ ଆର୍ ଦାମୀ ମୋବାଇଲ ଅଭାବନୁ ଠିକ୍ ସେ ପଢ଼ି ନାଇଁ ପାରୁଥିବାର ଅଭିଯୋଗ ହେଇଛେ। ଯେନ୍ଥିର୍ ଲାଗି ସରକାରକର ସାହାଯ୍ୟ ସାଙ୍ଗେ ପାଠପଢ଼ା ସୁବିଧା ଯୋଗେଇ ଦେବାର୍କେ ଗୁହାରି କରିଛନ୍ ପିଲେ ଆର୍ ମା ବାପ୍। ଜାଗା ଜାଗାନେ ସୋଲାର ଲାଇଟ୍, ରାସ୍ତା ତରିଆ ଷ୍ଟ୍ରିଟ୍ ଲାଇଟ୍ ଭିଲ୍ ଲାଗିଛେ। ହେଲେ ନାଇଁ ରହବାର୍ କରେଣ୍ଟ କି ନାଇଁନ ମୋବାଇଲ ନେଟୱାର୍କ। ଆର୍ ଅନଲାଇନ ପାଠପଢ଼ା ଲାଗି ପିଲେ ମୋବାଇଲ ନେଟୱାର୍କ ଟିକେ ପାଇବାର୍କେ ଇନେ ସେନେ ନୁରି ହେଉଛନ୍। ଦେବଗଡ଼ ଜିଲ୍ଲା ସଦରନୁ 45 କିଲୋମିଟର ଦୂରେ ତୁଲେଇବଣି ବ୍ଲକ ଟାମ୍ପର ଗାଁର ଇ ହେଉଛେ ଅବସ୍ଥା। ଗାଁନେ 30 କୁଟୁମ୍ ରହେଲା ବେଲକେ ପାଖାପାଖି 25ନୁ 30 ପିଲା ପାଠ୍ ପଢୁଛନ୍। ହେଲେ କରୋନା ସମିଆନେ ସରକାରକର୍ ଅନଲାଇନ୍ କ୍ଲାସ୍ କାମକେ ନାଇଁ ଆଏବାର୍ ଇ ପିଲାକର୍। ଘରେ ଦାମୀ ଫୋନ୍ ଭିଲ୍ ସମକର୍ ପାସେ ନାଇଁ ଥିବାର୍ନୁ ପିଲାକର୍ ପାଠ୍ପଢ଼ାକେ ନେଇ ଚିନ୍ତାନେ ମା ବାପ୍। ସିଆଡ଼େ ସମସ୍ୟା ବାବଦେ ବିଭାଗକେ ଜନେଇ ଦିଆଯିବା ବୋଲି ତିଲେଇବଣି ବିଡିଓ କହିଛନ୍। କାହା ପାଖରେ ମୋବାଇଲ ନାହିଁ ତ କାହା ପାଖରେ ମୋବାଇଲ ଅଛି, କିନ୍ତୁ ଆମ ଗାଁରେ ନେଟୱାର୍କ ନାହିଁ, ନେଟୱାର୍କ ପ୍ରୋବ୍ଲେମ୍ ଅଛି। ଆମ ଗାଁରେ ବିଦ୍ୟୁତ ବି ନାହିଁ। ଆମ ସରକାର କହିଛନ୍ତି ଆଉ ଅନଲାଇନରେ ପଢ଼ିବା ପାଇଁ, କିନ୍ତୁ ଆମ ଗାଁରେ ଟାୱାର ବି ନାହିଁ। ପାଠ ପଢ଼ିବା ପାଇଁ ଅସୁବିଧା ହେଉଛି। ସରକାର ଏଇଟା ଯୋଗାଇ ଦିଅନ୍ତୁ। ଆମର 20-25 ଜଣ ପିଲା ନବମ, ଅଷ୍ଟମ, ସପ୍ତମ ପାଠ ପଢ଼ୁଛନ୍ତି, କିନ୍ତୁ ସରକାର କହୁଛି ଆମର ଅନଲାଇନରେ ପାଠ ପଢ଼ନ୍ତୁ। ଅନଲାଇନରେ ପାଠ ପଢ଼ିଲେ କ'ଣ ହେବ? ଆମର ଲାଇନ୍ ନାହିଁ, ବିଦ୍ୟୁତ ନାହିଁ, ଚାର୍ଜ ବସାଇବ, ମୋବାଇଲ ଥିଲେ କ'ଣ ହେବ? ଚାର୍ଜ ତ ହେଇପାରୁନାହିଁ। ସେଥିପାଇଁ ଆମ ପିଲାମାନେ 8 କିଲୋମିଟର, 3 କିଲୋମିଟର, 2 କିଲୋମିଟର ପାହାଡ଼କୁ ଯାଇକିରି ଯୋଗାଯୋଗ କରୁଛନ୍ତି, ଟାୱାର ଖୋଜି ଖୋଜି ପାଠ ପଢ଼ୁଛନ୍ତି। ନାଇଁ, ସେଟା ତ ଅପହଞ୍ଚ ଦ୍ୱାରା ସେ ପାହାଡ଼ ଉପରେ ଯେହେତୁ ଅଛି, ସେଠି ଯାଇପାରୁନି, ତାର ପଢ଼ିବା ପାଇଁ ପ୍ରୋବ୍ଲେମ୍ ହେଉଛି, ଯାହା ଆମେ ଇଲେକ୍ଟ୍ରିକ୍ ଡିପାର୍ଟମେଣ୍ଟ ସାଙ୍ଗେ କଥା ହେଇଥିଲୁ। କର୍ତ୍ତୃପକ୍ଷ ଜଣେଇବୁ, ଆପଣଠୁ ପାଇଲା ପରେ ତା ସହିତ ଆମେ ଇଲେକ୍ଟ୍ରିକ୍ ଡିପାର୍ଟମେଣ୍ଟ ସହିତ ବି କଥା ହେବୁ। ଯଦି ସମ୍ଭବ ହେବ, ତାହେଲେ ସେଠି ବି ପରମାନେଣ୍ଟ ଇଲେକ୍ଟ୍ରିକ୍ ବ୍ୟବସ୍ଥା କରିବା ପାଇଁ ପ୍ରୟାସ କରାଯିବ ଆଉ। ଇଆଡ଼େ ଘାଏ ନଜର ଦଉନ୍। ପାଠ୍ ପଢ଼ବାର୍ ଲାଗି ଇଚ୍ଛା ଥିଲେ ଭିଲ୍ ମୋବାଇଲ ନେଟୱାର୍କ ଲାଗି ଇଦି ସେଦି ନର୍ଦୁଛନ୍ ପିଲେ। କେନୁ ଟିକେ ଅଧେ ଭାଏଲ୍ ନେଟୱାର୍କ ଧରଲେ ୟୁଟ୍ୟୁବନେ ପାଠ୍ ପଢ଼ବେ ବୋଲି ଟାକି ବସିଛନ୍ କଳାହାଣ୍ଡି ଲାଞ୍ଜିଗଡ଼ ବ୍ଲକ ଦୁରିଆ ଅଞ୍ଚଳ ଗାଁର ଶହ ଶହ ପିଲେ। ଗାଁକେ ନେଟୱାର୍କ ତ ଦୂରର କଥା, କରେଣ୍ଟ ଟିକେ ଭିଲ୍ ସାତ ସପନ। ଯେନ୍ଥିର୍ ଲାଗି ଦୁର୍ଗୁଡ଼ା, ମଦନପୁର ରାମପୁର, ଥୁଆମୂଲ ରାମପୁରର ପିଲେ ଗଲା 2 ବଛର ହେଲା ପାଠପଢ଼ାନୁ ବଞ୍ଚିତ ହେଉଥିବାର ଅଭିଯୋଗ କରିଛନ୍। ଆର ଆଡ଼େ କରୋନା ସମିଆନେ ଦୁରିଆ ଅଞ୍ଚଳର ପିଲାକୁ ଗ୍ରୁପ କରି ପାଠପଢ଼ା ହେଉଛେ, ଆଗକେ ସମକୁ ସୁବିଧା ଦିଆହେବା ବୋଲି ଜିଲ୍ଲା ଶିକ୍ଷା ଅଧିକାରୀ କହିଛନ୍। ଆଜ୍ଞା, ଆମର୍ ମୋବାଇଲ ନାଇଁନ ଆଜ୍ଞା, ଗୁଟେ ଗୁଟେ ମୋବାଇଲ ଦେତା ଆର୍ ଟାୱାର ଯେତେବେଲେ ଆମେ ପାଠ୍ ପଢ଼ତୁ। ଆମେ ଆଜ୍ଞା ପାହାଡ଼ ଉପରେ ରହିଛୁ, ଆମକେ ଆଜ୍ଞା ମୋବାଇଲ ଦଉ ଆର୍ ନେଟୱାର୍କ ଦଉ, ଆମେ ପାଠ୍ ପଢ଼ୁ। 2 ବର୍ଷ ହେଲା ସ୍କୁଲର ବାଟ୍ ନାଇଁ ମାଡ଼ବାର୍, କେନ୍ତା କରି ପାଠ୍ ପଢ଼ମୁ ଆଜ୍ଞା? ସରକାର ଟିଭି ନେ ମୋବାଇଲ ନେ ଦେଖଉଛେ, ଆମେ କିଛି ଜାଣି ନାଇଁ ପାରବାର୍। ପିଲାମାନେ ବର୍ବାଦ ହେଇଯାଉଛି। ସରକାର କହୁଛେ ମୋବାଇଲ ନେ ପାଠ ପଢ଼ ବୋଲି, ଆମର ତ ମୋବାଇଲ ନାହିଁ। ନେଟୱାର୍କ ନାଇଁ, କେନ୍ତା କରି ପାଠ ପଢ଼ବେ? ଘରେ ନେ ଟିଭି ଦେବୁ, ପାଠ ପଢ଼ୁ, ନେଲେ ଆମର ପିଲାମାନେ ବର୍ବାଦ ହେଇଯିବେ। ବହୁତ ପିଲାଙ୍କୁ ଏକା ସାଙ୍ଗରେ ଯୋଡ଼ିବାଟା ଆମ ପାଇଁ ଟିକେ ସମ୍ଭବପର ହେଇପାରୁନି। ଦୁଇ ତିନିଟା ବ୍ଲକ୍ ଅଛି, ଯେଉଁ ଜାଗାରେ କି ଟିକେ ନେଟ୍ର ପ୍ରୋବ୍ଲେମ୍ ରହେ, ଆଉ ଯେହେତୁ ବିଲୋ ପଭର୍ଟି ଲାଇନ୍ରେ ବି କିଛି ପିଲା ଅଛନ୍ତି, ତାଙ୍କ ଘରେ ମୋବାଇଲର ସୁବିଧା ନାହିଁ। ତେଣୁ ଚାରିଟା ପାଞ୍ଚଟା ପିଲା ଗୋଟିଏ ଗୋଟେ ଜାଗାରେ ବସିକିରି ବି ସେମାନେ ଗୋଟିଏ ମୋବାଇଲକୁ ବ୍ୟବହାର କରିକି ପାଠ ପଢ଼ୁଛନ୍ତି। କରୋନା ସମିଆନେ ସ୍କୁଲ ବନ୍ଦ ଥିଲା ବେଲକେ ପିଲାକୁ ପାଠ୍ ପଢ଼ାବାର୍କେ ସରକାରକର୍ ଅନଲାଇନ୍ କ୍ଲାସ୍ର ବ୍ୟବସ୍ଥା ହେଇଛେ। ହେଲେ ଇହାଦେ ଭିଲ୍ ମୋବାଇଲ ନେଟୱାର୍କ ଆର୍ କରେଣ୍ଟ ଅସୁବିଧା ଲାଗି ଗୁର୍ଦୁଟେ ପିଲା ମନ୍ ଥିଲେ ଭିଲ୍ ପଢ଼ି ନାଇଁ ପାରବାର୍। ଦେବଗଡ଼ନୁ ସିଦ୍ଧାର୍ଥ ଗୁରୁ ଆର୍ କଳାହାଣ୍ଡିନୁ ରାଜକୁମାର ସିଂଦେଓଙ୍କର ରିପୋର୍ଟ, ଓଟିଭି। ମହାପ୍ରଭୁ ଜଗନ୍ନାଥଙ୍କର ପ୍ରେମ୍ ଥି ସୁନ୍ଦରଗଡ଼ ପତ୍ରାପଡ଼ାର 2.5 ବଛର ବାବୁ ସାଇ। ପୁରୀ ରଥଯାତ୍ରା ଦେଖି ଯିବାର୍ ଲାଗି ଜିଦ୍ ଧରିଥିଲା ସାଇ। ହେଲେ ଇ ବଛର କରୋନା ଲାଗି ବିନା ଭକତନେ ରଥଯାତ୍ରା ହେବାର୍ ସାଙ୍ଗେ ରାଏଜ୍ର ଅଲଗା ଜିଲ୍ଲାମାନକେ ରଥଯାତ୍ରା ନାଇଁ ହୋଇ। ଯାହାର୍ ଲାଗି ନାତିର୍ ମନ୍ ବୁଝାବାର୍ ଲାଗି ଘରେ ରଥଯାତ୍ରା ମନାଲେ ପତ୍ରାପଡ଼ାର ନିରଞ୍ଜନ କର ଆର୍ ତାକର୍ ନାତି ସାଇ। ରଥଯାତ୍ରା ଦିନ ବେଲବୁଡ଼ା ରଥକେ ସୁନ୍ଦର କରି ସଜା ହେଇଥିଲା ଆର୍ ସାଇ ପୂଜା କରି ଘର୍ ଆଗାଡ଼େ ତାକର୍ ହାତ୍ କୁନି ରଥକେ ଗଡ଼େଇଥିଲା। ସାଇକର୍ ଇ ଛୋଟ୍ ରଥଯାତ୍ରା ଥି ଆଖର୍ ପାଖର୍ ଲୁକେ ସାମିଲ୍ ହେଇଥିଲେ। ରଥ୍ ଘିଚି ବନେ ଖୁସ୍ କାଲିଆକର୍ ଛୁଆ ଭକତ ସାଇ। ଏଇଟା ଲଣ୍ଡନ ହେଲେ ଥିଲା, ସେଥିପାଇଁ ମନେଇଲୁ। ପୁରୀ ଗଲେ ଗଲା ପାଇଁ ସେମାନେ ତ ଆମକୁ କହିଲେନି, ସେଥିପାଇଁ ଆମେ ବି ଏମିତି ମନେଇଲୁ। ପୁରୀ ଯିବା ପାଇଁ ଇଚ୍ଛା ଥିଲା, ସେଥିପାଇଁ ଆମେ ଯାଇପାରିଲୁନି। ଏବେ ଆଉ ଏମିତି ରଥ ମନେଇଲୁ ଆଉ ଦେଖିଲୁ। ହଠାତ୍ ନାତି ଯାଇକି ମୋତେ କହିଲା, "ଜେଜ, ଆଉ ଗୋଟେ ରଥଟିଏ ତିଆରି କରିବା।" ମୁଁ କହିଲି, "କାହିଁକି?" ନା, ପୁରୀ ତ ଯାଇହେବନି, ସରକାର ବନ୍ଦ କରିଦେଇଛି, ଏଇଠି ରଥଟିଏ ତିଆରି କଲେ ମୁଁ ଟାଣିବି, ଟାଣିଲା ପରେ ଜଗନ୍ନାଥ, ବଳଭଦ୍ର, ସୁଭଦ୍ରାକୁ ଆଣ, ମୁଁ ଏଇଠି ଦାଣ୍ଡରେ ଟାଣିବି। ନାତି ବହୁତ ଖୁସି। ସେ ରଥ ଦେଖିକିନି ମୋତେ ପୁରା ମାନେ ଏତେ ଖୁସି ହେଇଯାଇଛି, କହିଲା, "ଯାହା ହଉ ଜେଜ, ଭଲ କାମଟିଏ।" ସମୟ ହେଇଛେ, ଫିର୍ ଦିନକେ ଏନ ରଖମା। ଜୁହାର।